ተላዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብለትና ምን እሊ እንዴ ትሌና ናይ እለ ሰዓት አክባር እግል ንቀድም እግልኩም ቱ። ከእሰልፍ ለዐባይ አርእሱ። እግል ራቀቦት አንበጣ ዕጨይ እብ ሕስር ውቁል እግል ልትከደም ሊከ ትቀደመት። መድረሰት ካልኣይት ደረጀት ዋርሳይ ይከአሎ ወራታተ ገይመመት። መሕበር ተዓውን ሐጋሙስ መንደፈራ ሱሳይ እጅትምዑ ወዳ። ማሊ ወኒጀር እግል ጋብሆት እርሃብ ዐመልያት ሰርግ ለህለያ። አርበዕ ድወል አንፋር ኖርዲክ ናይ ሕበር ተድሪብ ዐስከሪ ወድያ ህለያ። እት ሚሲሲፒ አሜሪካ እበ ሳደፈ ሰረፋሪፍ ደረር ጀረ ክምሰል ሀላ ትሸርሐ። አርእስ አክባር ታብዕ ጸንሐክም፣ አዜ ዲብ ተፋሲል አክባር። ውዛረት ሐርስ አስክ ዲብ ወስክ መጽእ ለህሌት ዛሂረት አንበጣ ዕጨይ እግል ራቀቦት ክሎም ለከስሶም ጀሃት እብ ሕስር ወቁል እግል ልታብዖ ሊከ ቀደመት። አንበጣ ዕጨይ ዲብ ክል ሰነት እብ ፍንቱይ ዲብ አቃሊም ጋሽ በርካ እብ ትሉሉይ ልትርኤ ክምሰል ጸንሐ፣ እትሊ ወክድ እሊ ላኪን ዲብ አቃሊም ዐንሰባ፣ ቅብለት በሐር ቀያሕ ወግብላትመ እግል ልትርኤ ክምሰል አንበታ ፈርዕ ዕላቃት ዓመ ናይለ ውዛረት ሐበራ። አንበጣ ዕጨይ ዎሮት ምነ ባልዒን ዐለይታይ ዲብ ገብእ፣ ዲብ ወክድ ላሊ ምን አካን ዲብ አካን ለልግዕዝ፣ ዲበ ወዐለ ዲቡ ወለ ልትመየ ዲቡ ህዬ ብላዕ ድቁብ ክምሰል ሰቡብ፣ ዲብ ውዛረት ሐርስ መስኡል ውሕደት ባልዒን ዐለይታይ አሰይድ ቴድሮስ ስዩም ሐበራ። አንበጣ ዕጨይ አሳሱ ባልዕ ዕጨይ ምንማቱ፣ ዕጨይ ኢረክበ ምን ገብእ፣ ዲብ ፈዋኪህ፣ ሐመሊት ወገሌ አዝርአት ደማር እግል ልሰብብ ለአቀድር ሰበት ቱ፣ ዝያድ ድቁብ ክምሰል ወድዩ ለሐበረ አሰይድ ቴድሮስ፣ ሐረስቶት፣ ሰብ መቅደረት ሐርስ ወእዳራት እተ ክምሰልሁመ ዴሽ መታብዐት ወእንትባህ ትሩድ እግል ሊደው ትፋና። ዮም ዓመት ሕድድት ዛሂረት አንበጣ ምንመ ኢገብእ፣ እብ ደረጀት ሕዲነ ልግባእ ወዲብ መንጠቀትና ለልትሀደግ እቡ ዛሂራት አንበጣ ባዶብ ክምሰል ኢዐላ ተቃሪር መነዘመት ነብራ ወሐርስ እዲነ ለሐብር። ዲብ ክሉ ወጠን ምነ ህለየ መዳርስ ካልኣይት ደረጀት ለመጸው ደረሰ 11 ፈስል እንዴ ትከበተት፣ ናይ 12 ፈስል ምህሮሆም ለተህይብ መድረሰት ዋርሳይ ይከአሎ ሳዋ፣ ምን ዮም 21 እስክ 22 ማርስ ናይ ሰነት ድራሰት 2022 2023 ወራታተ ገይመመት። ዲብለ ጌማም መስኡሊን ውዛረት ተዕሊም፣ አፈርዓት ውዛረት ተዕሊም ዲብ አቃሊም ውሕዳት ካልኣይት ደረጀት፣ ክምሰልሁመ መስኡሊን አቅሳም ከደማት እጅትማዕየት ወመራዕየት ደረሰ ለብዲቦም ሹሩካም ዐለው። ቃእድ መርከዝ ተድሪብ ቅዋት ድፋዕ ኤረትርያ ሜጀር ረመዳን ዑስማን አውልያይ፣ ዲበ ለአስመዐ ከሊመት፣ ብና ወጠን ዲብ ብንየት እብ ክሉ ጀዋንቡ ባቅዕ ላቱ መዋጥን ለአተንከበ ክምሰልቱ ሐቆለ ሸርሐ፣ ወራታት መድረሰት ዋርሳይ ይከአሎ እግል ልትዐወት፣ ንዝምት መሻረከት ኩለን ጀሃት ሕኩመት ወጀብሀት እግል ትትወቀል ሊከ ቀደመ። ወኪል ውዛረት ተዕሊም አሰይድ ጴጥሮስ ሀይለማርያም እብ ጀሀቱ፣ ዲብ ሳዋ ለልሰርገል ወራታት ዕዉት ደሪስ ወአድረሶት ፈድለ ትገብእ መዓወነት ወመሰዳዳይ መርከዝ ተእሂል መድረሰት ዋርሳይ ይከአሎ ክምሰልቱ ሐቆለ ሐበራ ዝያድ እግል ልተረድ ፋና። ሙዲር መድረሰት ዋርሳይ ይከአሎ መምህር ርእሶም ገብረሂወት ህዬ፣ ምን ወርሕ ጁላይ ናይ ሰነት 2022 እስክ ወርሕ ማርስ ናይ እላ ሰነት ጎነ ለዐለት ሰነት ድራሰት፣ 49.4 ምእታይት አዋልድ አንሳት ለብዲቦም፣ ምን 78 መድረሰት ካልኣይት ደረጀት ለመጸው ሐድ 13,000 ደረሳይ ክምሰል ሓገው እተ ሸርሐ። መምህር ርእሶም እንዴ አትላ፣ ድህርት ዐደድ ሐሊፍ ወድሁር መሻረከት አዋልድ አንሳት ለበን መዳርስ ሕስር ፍንቱይ ወመታብዐት እግል ልግባእ ዲበን፣ ካፊ ወሐዲስ አክትበት ዲብ መክተባት እግል ልዳሌ ላቦም ቤት ጀርቤ እብ ዋጅብ እግል ትሽቄ፣ በዐል መቅደረት ለበራቶሪ እግል ልትዋዛዕ ዲባ፣ ክምሰልሁመ ዲብ ተዕሊም አሳሲ ለአትወቀለት ፊራሮ ወጅህድ እግል ልግባእ ትፋና። ዲበ ጌማም ዲብ ናይ ሖል ተቃሪር ውሕዳት ናይላ መድረሰት ለአትቀደመ ወአትሀደገ ዲቡ። መድረሰት ካልኣይት ደረጀት ዋርሳይ ይከአሎ ሳዋ ምን 16 እስክ 35 ደውረት ክድመት ወጠን ዝያድ ርቡዕ ሚልዮን ደረሰ ክምሰል አድረሰት ወሳይቀ ለሐብር። መሕበር ተዓውን ሐ ሐሊብ መንደፈራ ወድዋራ ዲብ ዮም 23 ማርስ ሱሳይ ርቱብ እጅትምዑ እንዴ ወዳ፣ ገብእ ለዐለ ወራታት ተንዚም ወልጅነት መመቅርሓይት ሐዳስ ሐራ። ዲብላ ካልኣይት እዳረት ወመክተብ ሐርስ ምዴርየት መንደፈራ ለሐድረው ዲቡ ሙእተመር፣ መሕበር ዲበ ሐልፈያ አርበዕ ሰነት እበ ሳደፈዩ መታክል ወመሐገዝ ዐለፍ ንዋይ ደማነት ለአለቡ ዐዳገ ሐሊብ ድዒፍ ክምሰል ዐላ እንዴ ተሐበራ፣ እግል አትሐሶሰዮቱ ሰዳይት ሕኩመት ክምሰል ተአትሐዜ ሸርሐ። መስኡል መክተብ ሐርስ ዲብለ ምዴርየት አሰይድ በረኸት ተስፋስላሴ ዲበ አስመዐ ከሊመት፣ መሕበር ተዓውን ሐጋሙስ መንደፈራ ወድዋራ ዲበ ሐልፈያ አርበዕ ሰነት ለአፍረዩ 825,760 ሊትሮ ሐሊብ፣ ቀደም እላ ዲብ ሰነት 2018 ዲብ ሐሰት ሰነት ለአፈርዩ ለዐላ ክምሰልቱ እንዴ ሐበራ፣ ብዝሓ አንፋር ሐጋሙስ ዲብ ናቅስ ክምሰል መጽአመ አፍሀማ። እተ ፈሬዕ ውዛረት አቅሊም ግብለት መስኡል ርዝቅ ዓሳ ዶክተር ዑቅባዝጊ ክፍሌ እብ ጀሀቱ፣ መታክል መሕበር እግል ሐል እግል ልርከብ፣ አክደር ነብረ ሔዋናት እግል ትትዐመር ዲቡ ለለአቀድር አርድ ዲብ ዐዲ ዐዳ ወሸክ ወዲ ብስራት ክምሰል ሀላ፣ መሐገዝ ጣቀት እግል አርሀዮትመ ሰዳይት ጣቀት ጸሓይ እግል ትግባእ መባደረት ትትነሰእ ክምሰል ህሌት እንዴ ሐበራ፣ መዓወነት ሐረስቶት እግል ትትወቀል አትፋቀዳ። ሙዲር ምዴርየት መንደፈራ ሰይድ እስቅያስ ውህበት እብ ጀሀቱ፣ ዲበ ሐልፈያ ሰኖታት ለጸንሐ መታክል ዐዳገ ሐሊብ ልግባእ ወዐለፍ ንዋይ እግለ መሕበር ተእሲር ክምሰል ወዳ ዲቡ እንዴ ሸርሐ፣ ሐዳይስ ለአትሐረው አንፋር እግል ዐቦት ዛይደት ወመዓወነት ወአትመሞት ሽቅል እግል ልክደሞ ትፋና። ዲብ ደንጎበ ሙእተመሪን ሰብ ንዋይ ዲብለ መሕበር ለቀዱመ ሐሊብ ዐውሉ ዲብ ወቅቱ ሰበት ኢልትሀየቦም ልትሐገዞ ሰበት ህለው ለሔሰት ገበይ ሽቁል እግል ልትናፈዕ ትፋነው። መሕበር ተዓውን ሐጋሙስ መንደፈራ ወድዋረ ዲብ ሰነት 1996 ለተአሰሳቱ። ፈርዕ ኮንፈደራልየት ሸቃለ ኤረትርያ አቅሊም ዐንሰባ፣ አምር ሸቃለ ዲበ ቃኑን እግል ዓበዮት፣ ዲብ አዳቀቦት ተናዚም ወሸቃለ እንዴ ረከዘ ሸቀ ክምሰል ሀላ ተሐበራ። መስኡል ለፈርዕ ሰይድ አተው ብርሃን ገብራት እግል ኤሪና ዲበ ሀበየ ሐብሬ፣ ሸቃለ ዋጅባቶም ወሕቁቃቶም ክምሰል ለአምሮ ክምሰል ልትዐቀብ እግሎም ዋድየት ምንላ ህሌት አግደ ሀደፍ ናይ ኮንፈደራልየት ክምሰል ተሐቆ ለሐበራ፣ ባቅዕ ወዓፍየቱ ለአትሐፈዘት ወሕቁቁ ወዋጅቡ ለልአምር ሸቃላይ አፍረዮት፣ ተናዚም ሸቃላ ዲብ አተረዶት አሳሲ ክምሰልቱ ሸርሐ። ኮንፈደራልየት ሸቃለ ኤረትርያ እብ ዋጅብ ቃኑን ወቀይ ለልትመርሑ መአሰሳት እግል ራቀቦት መታብዐት ለቄመት ጀሀት ክምሰል ህሌት እግሉ፣ ሕቁቅ ሸቃላ ለኢለሐሽመ መአሰሳት ምስዳር ቃኑንየት እግል ትትነሰእ ዲበን ክምሰል ቀድር አብርሃ። እተ ሐልፈት ሰነት ዲብ ምዴርያት ዔለ በርዕድ፣ ሐጋት፣ ገለብ፣ ሐመልማሎ ምስል እዳራት ወምዴርያት እባ ገብአት መዓወነት፣ 150 አዋልድ አንሳት ዲብ ተዋብ ደበሪህ ወሸቅየት ዲብ ድዋረን ለሀላ አርዛቅ ዲብ መንፈዐተን እግል አውዐሎት፣ እብ እቅትሳድ ነፍሰን ለአቃድረ እቡ መጃል እግል ሀሌ፣ ናይ 1.5 ሚልዮን ናቅፋ ሰዳይት ግሩሽ ክምሰል ተሀየበተን፣ ዲብ መዲነት ከረን ህዬ እግል 76 ሸቃላይ ሕኩመት እት አምዕላይ ወራታቶም ለሰድዮም ተእሂል ክምሰል ተሀየበው ተውሳክ ተሐበራ። እተ ሐልፈት ሰነት መአሰሳት ሕኩመት አጀኒት ለጸንሖ ዲቡ እግል ልሽቀያ ልትሀደግ ዲቡ ወስታት አስክ እላ እብ ፍዕል እግል ልሸቀ ዲቡ ክምሰል ኢቀድረ ለሐበረ አሰይድ አተው ብርሃን፣ እማት አጀኒተን እንደ ጸብጠያ አስክ ሽቅል ዲብ ልትፈረራ ልትዋጠ እግለን ሰበት ኢሀላ፣ ክለን መአሰሳት አጀኒት ለልውዕለ ዲቡ እግል ለአዳልያ አትፋዝዖት ትሩድ እግል ልግባእ ክምሰልቱ እንደ ወድሐ፣ ለበርናምጅ ዲብ ሰርገሎት መአሰሳት አፍረዮት ደዋ አዘል ሐመዳ። እትለ ሰነት ጎነ ዲብ እዳረት ማል ወሙምተለካት ክምሰልሁመ እሕሳእያት ወዕሉም ንዛም ሐብረ ለአረከዘ በራምጅ ተእሂል ንዙም ክምሰል ሀላ፣ ዲብ ወክድ ቅሩብ ህዬ ዲብ መዲነት ከረን መርከዝ ተእሂል ቴክኖሎጂ ኮምፒተር እግል ልፍታሕ ስታት ክምሰል ሀላ ወድሐ። ዲብ ደንጎበ ሸቃለ ለሳድፎም ናይ ሽቅል መክሐዳታት ዲብ ወክዱ ሐል እግል ሊደው እግሉ ወሕቁቆም እግል ልትዐቀብ፣ ምስል ኮንፈደራልየት ሸቃለ ኤረትርያ ዕላቀት ትርድት እግል ሊደው ለሐበረት ሐዳስ እግል ለሀቦ አትፋቀዳ። ዲብ ምዴርያት ጸሮና፣ ዐዲ ቀይሕ፣ ፈሮ ወመንሱረ ሳምን ዓዳት ወርያደት ደረሰ ገብአት። እት ምዴርየት ጸሮና ሳምን ጅግራታት፣ ሙሲቀት፣ ድራማ፣ መክሐዳ፣ ማዕሉማት ዓማ፣ ሽዕር፣ ቅሰስ ሐጫይር፣ ስወር፣ ምህዞ ወብዕድ ለከምከማ ክምሰል ዐለ ወኪል ኤሪና ሐበላ። መስኡል ርያደት ወዓዳት ዲብለ ምዴርየት መምህር ሰልጠነ ሺሻይ ዲበ ሀበየ ሐብሬ፣ በራምጅ ሳምን ደረሳ መቅደረቶም ወጥሙሖም ለፈትሾ ዲቡ ክምሰልቱ ወሰዋልፍ ምጅተማዕ፣ ደማነት ኖስ ወከህላት ለወርሶ ምኑ ክምሰልቱ ሸርሐ። 18 መድረሰት ለሻረከያ ዲበ ጅግረ ዲብ መዲነት ዐዲ ቀይሕ ገብእ ዲብ ህሌት፣ ለሻረከው ለመሻረከት ሰኒ ናይረት ክምሰል ዐለት ለበጽሐተነ ሐብረ አፍሀመት። ዲብ ምዴርየት ፈሮመ 22 መድረሰት ለሻረከያ ዲብ ወራታት ኮበሪት እገር፣ አትሌቲክስ ወባስኬትቦል እት ፍንገ ሰማን መድረሰት ምግባይት ደረጀት ክምሰል ገብአ ወጅግረ መዕሉማት ዓምመ ክም ገብአ ተሐበረ። ምን እሊ እባ ኢልትፈንቴ ዲብ ምዴርየት መንሱራ ጅግራታት ኮበሪት እገር፣ አትሌቲክስ ወብዕድ ጅንስ ርያደት ለከምክም ሳምን ናይረት ክምሰል ገብአትመ እሙር ሀላ። ከሓይሳም ወሓይሳት መተቅብላትና አክባር ቀበት ዐድ ቱ ልታበዕ ጸንሐኩም። አዜ ህዬ እብ አክባር ካርጅ እግል ነአቅብለኩም ተ ሐቆላ መትዐደይት ሙሲቃት። ድድ እርሃብይን ሕበር እግል ልሽቀየ ለአተፈቀየ ማሊ ወኒጀር፣ ዲብ እለ ሳምን እላ እብ አሳስላ ነስአዋ ምስዳር፣ ሰማንያ እርሃብይን ክምሰል ቀተለው ሐበረየ። እታ ዲብ ማሊ ለገብአት ዐመልየት ርሒብ፣ ብዝሓም እርሃብይን ክምሰል ጃርሐው እንደ አሸረው፣ ለዐመልያት እግል ለአተላሌ ክምሰልቱ ተአመረ። ማሊ ወኒጀር ምነ ህለያ ዲቡ ሕዱድ 800 ኪሎ ምትር ናይ ሕበር ዐመልያት እግል ሊደያ ክምሰል አተፈቀያ ልትአመር። እሊ ዲብ ምውዳቅ ጸሓይ አፍሪቅያ ገብእ ለሀለ ዐመልያት እርሃብ እብ መዓወነት ክለን ድወል እግል ልብጠር ክምሰል ቀድር ልሸረሕ ጻንሕ ቱ። ምናተ ዲብ ኬለሞት አምን ዲኢኮን ለገብእ ተቅዪር ክምሰል ኢአምጽአ ለሓለት ምን ቅሩብ ለደሉ ጀሃት ለሐብሮ ህለው። አርበዕ አንፋር ድወል ኖርዲክ በህለት ኖርወይ፣ ሽዌደን፣ ፊንላንድ ወዴንማርክ እግል አተረዶት ዐስከርየት ናይ ሕበር መትላማድ ዐስከሪ ናይ ቅዋት ጀው ዋድያ ክምሰል ህለያ ተሐበረ። ለበርናምጅ እግል ወቀሎት መቅደረት ዐስከርየት ዲብ ልትበህል ልሸረሕ ምንመ ሀላ፣ ድድ ሩስያ እግል ልግባእ ክምሰል ቀድር ላኪን መሐልሊን ዐስከርየት ሸርሖ። ለበርናምጅ ክፋል ናይላ አንፋር ኔቶ እግል ከለቦት ሩስያ ወድዉ ለህለው ወራታት ክምሰል ገብእ ልሸረሕ ሀላ። እብሊ ህዬ ሩስያ እግላ ተጠውራት ሰኒ ወአማን ታብዑ ክምሰል ህሌት መተቅብለት ለአሽሮ። አስክ ዩክረይን ዐባይ ቅዋት ዐስከርየት ሰዳይት ወድያ ለህለያ ኔቶ ገሌ ምን አንፋረን ጣኢራት ሐርብ እግል ልልአካ እንቡታት ክምሰል ህለያመ ልትሐበር። እት ዮም 24 ማርስ ዲብ ሚሲሲፕ አሜሪካ እባ ሳደፈት ብቆት ሰረፋሪፍ 23 ነፈር ክምሰል ሞተው ሸርሐ። እብ ሰበብለ ብቆት ጠቢዐት ዐደዶም ለኢደላ አስክ እለ እሙራም ሰበት ኢህለው፣ ዕልብ ለማይታም እግል ልወስክ ክምሰል ቀድር ሰብ መዝ እብ ተውሳክ ሸርሐው። እበ ብቆት ዲብ ብንየት ተሕትየት አግደ ህዬ ዲብ አብያት ሰከን ደረር ዐቢ ክምሰል ጀራ ተአመረ። እዳረት ሚሲሲፒ እበ ሳደፈት ብቆት ሓለት ብጽዓ ክምሰል ዐለነትመ ተአመረ። ከግድም ሓይሳም ወሓይሳት መተቅብላትና አክባር እንዴ ነአተምም፣ እግለ አክባር ለሓልፈዮም አርእስ አክባር እግል ነአትፋቅዶም። እግል ራቀቦት አንበጣ ዕጨይ ምስዳር ትርድት እግል ትትነሳእ ክምሰል ወጅብ ሊካት ቀደመት። ዲብ ሳዋ መድረሰት ዋርሳይ ይከአሎ ጌማም ሽቁል ሰርገላ። ዲብ መንደፈራ ወድዋራ ሱሳይ ንዙም እጅትማዕ መሕበር ቴበት ሐጋሙስ ገብአ። ማሊ ወኒጀር ድድ እርሃብይን ዐመልያት ሕበር ዋድየ ህለያ። አንፋር ድወል ኖርዲክ ናይ ሕበር ቅዋት ጀው ተድሪብ ዐስከሪ ወደ ሀላ። ዲብ አሜሪካ ሚሲሲፒ ሰረፋሪፍ ድቁብ ሞት ወደረር ሰብብ ሀላ። ከግድም ሓይሳም ወሓይሳት መተቅብላትና ለእግል ዮም ምሴት ዱሉይ ዐለ አክባር እትላ እትሙማም ህሌና። ምስለ ተሌ በራምጃትና ነሐድገኩም።